መርሐበ ብኩም ሓይሳም ወሓይሳት መተቅብለት በርናምጅ ተለቪዝዮን ኤረትርያ። ዮም እት አካን በርናምጅ ገለብ ደሐን ፍንቱይ በርናምጅ እብ ማጽአም ህሌና። እብ መናሰበት 7 ሰብተምበር እድንያይት አምዕል አብደዮት ቅዌት ለአዳላ ፍንቱይ በርናምጅ ቱ። አብደዮት ቅዌት ዲብ ኤረትርያ ከፎ ገይስ ሀላ፣ ሚ ተሐድያት ብእቱ ወሄራሩ አው ሙስተቅበሉ ከፎ ቱ ለከስስ ዲቡ እግል ንህደግ ቱ። ጋሻይትና መዓልመት ስዒዳ እድሪስ ፋይድ ምን ቅስም መናህጅ ምህሮ ዐባይ ታ። እሊ በርናምጅ እሊ ታብዑ ለህሌኩም እብ ሰበት አብደዮት ቅዌት ለህለኩም ተጃርብ ወዐሸም ወረአይ እግል ትሽርሖ ለኸጥ ናይ ተለፎን ክምሰል ፈትሐና እግል ትሻርኮ ነዐዝመኩም ወምስል ነአምሴ ምሴት ስዒደት። ስዒዳ፣ ሰናይ ደሐን መጸኪ። ሰናይ ደሐን ጸንሐከ ከልሾ። ተማም፣ ዮም እት አካን ገለብ ደሐን ፍንቱይ በርናምጅ እብ ማጽአም ህሌና። ለአርእስነ ዲብ እብ መናሰበት 8 ሰብተምበር እድንያይት አምዕል አብደዮት ቅዌት ዲብ ለረከዛቱ፣ እግል እሊ ተውዴሕ እግል ተህቢና ምን መጸክ እብ ድግማን ዲብ ነሐምደኪ። ሰልፍ፣ እላ 8 ሰብተምበር ሚ ታ፣ ከፎ መጽአት ወሀደፋ ሚ ቱ፣ ገሌ እግል ተአጽብጢነ። ሹክረን ከልሾም። እትሊ ወቀት እሊ ድራሰት አንበቶትና ሰበት ገብአ፣ ምስሉ እንደ ሳደፈት እትሊ ትሰአሊኒ እብ ምጸቼ እግል ሐምድ እፈቴ። ወምን እሊ እንደ አትሌና እድንያይት 8 ሰብተምበር እግል 57 ኢነታ ወእብ ወጠን ህዬኒ እግል 21 ሰነታ ለትትዘከር ለህሌት። አይወ፣ ለትትዘከር ለህሌት ዕለት ታ። ምን እሊ ህዬኒ ለናየ ፈሀም ሐቆ ነሐዜ ህሌና፣ አምር ወፈሀም እት ምጅተማዕ እንደ ከልቀት፣ መሻረከት ናይላ ምጅተማዕ እግል አወቀሎት ቱ፣ ለናየ ሀደፍ በህለት ቱ። ምን እሊ እንደ ትበገስነ ህዬ ዲብና ዶል ነቀብል፣ እትሊ ተቅይር እት መርከዝ አብደዮት ቅዌት ለልብል ስቅራት እቡ፣ ናይ እሊ ሰነት እሊ ዐየዶትና እብላ ስቅራት እላ ለአነብት። እሊ ስቅራት ንርእዮ ህሌና፣ እግላ መርከዝ ክምሰል ምግባይ ናስኡ ህላ በህለት ቱ፣ ወናይ ሒለት ተቅይር ናይ ድራሰት ናስኡ ሰበት ህላቱ። እሊ ህዬኒ ለመርከዝ ሌጣ ክምሰል ድሁር ለገአ ናይ ብና ተሕትየት ሌጣ እንዴ ኢገብእ፣ እግል ኩሉ ለምጅተማዕ እንዴ ሐቅፋ፣ እብ ቆምያቱ፣ እብ አዋልድ አንሳቱ፣ እብ ርሑቅ አካናት፣ እብ ኩሉ ለድራሰት ምስል ኩሉ ሓጃቱ እግል ድራሰት ለለትሐዘ ምግባይ እንዴ ገብአ ወእንዴ ትጠወረ እግል እሊ ለለጠውር እንዴ ገብአ እቡቱ አዜ ልትዐየድ ለህላ ወእብሊ ቱ ህዬኒ ንሕና ንዘከራ ለህሌና እብላ መናሰበት እላ። አዜ ለሀደፋ ዲብ ኤረትርያ ልግባእ ወዲብ ዐለም ግራ እግል ልትረፍ አለቡ። አይ ለገብአ ነፈር ምን ተዕሊም በህለት ቱ ወለ መራክዝ ህዬኒ ክም መርከዝ ናይ ተቅይር እግል ልግበአ ቱ ልትሐዘ ለሀላ በህለት። ተማም፣ ዲብ አቅብል እንደ እምበ ዲብ ዐድና፣ ዲብ ኤረትርያ አብደዮት ቅዌት ምዶል ተአንበተ በህለት ለሽቁል ለተለ ኢኮን ወዲመ ለሀላቱ፣ ላኪን እብ ርቱብ ምዶል አንበተ ቅዌት እግል ምን ሸዐብ እግል ትብዴ፣ ኩሉ እግል ልቅረእ ወእግል ልክተብ። አይወ። አብደዮት ቅዌት፣ ሐር ገጽና ቅብል እንደ አበና ዶል ንትዘከሩ፣ ዲብ መደት ንዳል ቱ ለብዝሐ እግል ጠምጠሙ ነአምር ወእግል ነአስተብድዮ ለቀደርና። እብ ዐቢሁ ዲብ ቤት ምህሮ ሰውረት ወምኑ እንደ ሐልፋማ ዲብ ምናድሊን እታ ለናድሎ እቱ ወቀት ለአትካርሞ ወእታ ሽወያ ዕርፍ ለረክቦ እታ ወቀት ህዬኒ ሚ ወዱ ለምኖም ሒስ ለቤላ ግላ ለኢደርሰ እንደ ለአደርስ ዲብ ውራቅ ናይ ሐሊብ፣ ዲብ እበን፣ ዲብ ኩሉ እንደ ለአደርስ እስትብዱይ ዐለ። ምን እሊ ህዬኒ ክምሰል ጸንሐ እንደ ጸንሕ ጌሳ ዲብ ተማኒናት ዲብ ሸዐብ ለአተርገዛ እግል ነአስተብደ አንበትና። 80፣ 81 እብ ሑድ ቅያስ እሊመ ዲብ ግረ አባይ ዲብ ማርያ ነአነብት እት ህሌና፣ ፊራሮ ናይ አብደዮት ቅዌት እንዴ ቤልና ለሰሜናሃ ላኪን፣ 1983 ዲብ ግረ አባይ ወዲብ ማርያ፣ ዲብ ግረ አባይ ዲብ አርብዒቱ አቃሊም ወዲብ ማርያ ሄኒ እብ እሊ እብ ፋይሕ አስተብዴና በህለት ቱ። ለናይ ግረ አባይ አዜ ሽወያ ዲብ አባይ ለቀርባ መናጥቅ ሰበት ዐላ፣ ሽወያ ዲብ ሐቆ ሰለስ ሰነቱ፣ አርበዕ ሰነቱ፣ አባይ መንፈዐት ናይ እሊ ሸዐብ አፍዝዖት እብ ፋይሕ እንዴ ልትፈሀሞ ሰበት ገይስ ዐላ፣ እሊ እግል አብጠሮት አስክ ዲብ እስትሽሃድ ለበጽሐነ ዲቡ ቱ። ምን እሊ ህዬኒ ለእንዴ ጨብብ ሰበት ጌሳ እንዴ አትካረመ ሐቆሁ እብ ፋይሕ ሐቆ ሕርየት ህዬኒ 1994 ወ95 በህለት ቱ እብ ፕሮጀክትታት ናይ መሕበር አዋልድ አንሳት ለቡ፣ ናይ ዲሞቅራጥየት ወሸዕብየት ለቡ ወናይ እትሓድ ሸባባት ለቡ፣ እብሊ እግል ሑድ ቅያስ ዲብ አዋልድ አንሳት መብዝሑ ለአተርገዛ ወዲብ ሽቁል ለህለው አንበታ። ሐቆ እሊመ አዜ እብ ሑድ ደረጀት ቱ በህለት ቱ። እብ ፋይሕ ደረጀት ህዬኒ 1989 አንበታ። እሊመ ሽወያ ከምሰል ጌሳ ምስለ ናይ ወያነ ለዐለ ሐርብ አትካረመ። ምን እሊ 2000 እንደ አንበትና ህዬኒ እብ ፋይሕ እብ ዋጅብ አስክ እለ ወቀት እለ እምበለ ናይ ኮቪድ ለአትካረመት አስክ እለ ዋስል ዐለ። አዜ እስትብዳየቱ እሊ መስል። አዜ ምን 2000 እንደ አንበትና አስክ እለ እምበል አትካራም ገይስ ሀለ። አይወ፣ እምበለ ናይ ኮቪድ ለዐለት ዲቡ ሰነት። ተማም። ለናይ ኮቪድ አዜ ከፎ ዐለ ተእሲራ? አይወ፣ ለናይ ኮቪድ ምስላ ኮቪድ ምጸቱ ወለድራሰት ለኢአንበቶቱ፣ ጠብዓን ናይ ዐበይ ድራሰት ኩል ዶል ምስል ዲብ ሽቁል ለህለው፣ ምስል ዲብ ወራታት ለህለው፣ ወለ እማት ልግበአ ወራት ናይ ኖሰን ዲብ ኩሉ ምስሉ ለልትአሳሰር ቱ። እትለ አዜ እንደ አትካረመ ምን ሐዲስ የኒ እግል ለአንብት ሽወያ ተእሲር ወደ። ዲብ ቅያብ ተእሲር ወደ እትካ፣ ዲብለ ድራሰት ከማን ሽወያ ሐር በልሰካ። ዲብ እሊታት ሽወያ ጸገማት ዐለ ልግበእ ዲኢኮን፣ ምን ቅያስ 70 ምን ለዐል ምን ምእትመ አዜ ናይ እሊ ነቲጀቱ ግሩም ነቲጀት እምጹእ ህለ በህለት ቱ። አዜ በሐዲስ ክምሰል አንበተ። አይዋ፣ ናይ እሊ ሰነት እሊ ከም ለአዳም አንበተ። አትቃበለ በለ። አይዋ። ዲበ ድራሰቱ። አይዋ። አዜ ዲብ እሊ ምን ቱ ዝያድ ለአስተፊድ ለሀለ? መብዝሑ አዋልድ አንሳት እምብል። አይዋ። በህለት ዲበ መራክዝ እንደ ትገሰያ ለደርሰ እብ ብዝሐ ህተን ሰበት ገብአያ። አይዋ። ላኪን መን ቱ ለአስተፊድ ለሀለ እብ አማን? አይዋ፣ ንርእዮት ህሌና፣ እብ አማን ለአስተፌደ ምኑ አዋልድ አንሳት እማት ተን። እሊ ምስል ለትፈናተ ወራታት፣ ምስል ለህላ ናይና ተዋድዕ ኩሉ ለአዋልድ አንሳት ተን ለአስተፌደያ ምኑ። እብ ብዝሐ፣ 1989 እብ ብዝሐ አዋልድ አንሳት ተን አተያ። ምኑመ መሻረከት ናይ ሰብ ሕድት ዐለት። እንደ ልብል፣ እንደ ልብል፣ እንደ ልብል ሽወያ እንደ ዘይድ ጌሳ ምስል ብዙሕ ተውዕያት ወገሌ በህለት ቱ። ወአስክ እላመ ለናይነ መራክዝ ለበዝሕ ናዩ ለልትነፈዕ አዋልድ አንሳት እብ ዝያድ እማት ተን በህለት ቱ። ምስል እሊ ህዬኒ ህቶመ መሻረከት አለቦም ለበህለት ኢኮኒ። ዲብ ዴሽ ለህላ እብ ብዝሐ ዲብ ዴሽ አብደየት ቅዌት እብዱይ ቱ። ወዲብ አብደየት ቅዌት ህዬኒ ዲብ እሊ መራክዝ እንደ አታመ ለደርሳመ ብዙሕ ቱ። ሰበት እሊ ናይ ሰብመ ቅያስ እሊ ዲብ አብደዮት ቅዌት ህለው እንዴ ቤልካ እግል ልትሰሜ ኢቀድርኒ። እብ ጀሀት ጀሀቱ ዲብ መሻርዕ ለህለው እባናዮም መሻርዕ፣ ዲብ ቅወት ለህለው እባናዮም ቅወት፣ ወዲብ ለትፈናተ አማክን ናይ ሽቁል ለህለው እበ ሽቁሎምመ ለአብደዮት ቅዌት ልትጋየስ። ሰበት እሊ ናይ ኩሉ ሒለት ወናይ ኩሉ ሙጅተማዕ መስሙት እሊ። አዮ። አዋልድ አንሳት ዲብ ተዕሊምመ ዝሉማት ሰበት ጸንሐያ፣ በህለት ድንጉራት ሰበት ጸንሐያ፣ ለበክት እግለን ዝያድ ለፋይሐ ገብአ በህለት። አዮ። አዜ ዲብ እሊ ናይ በርናምጅ ናይ ዐረዮት ሀላ፣ እምበል ናይ ዐባይ። አዮ። እሊ በኖቱ እሊ ህይ። አይዋ። ከፎቱ እስክ እለ በርናምጅ ናይ ዐረዮት? አይዋ፣ እሊ በርናምጅ ናይ ዐረዮት ሐቴ ምን 9 አስክ 14 ለዓማሮም እተ ናይ ዐበይ ድራሰት እግል ልእተው ኢቀድሮ። ምን 15 ገጹ አስክ 45 ቱ ለናይና። እሎም ወምስላ ናይላ ዲብ ናይ ድራሰት ትሉሉይ እግል ኢልእተው ህዬ ለዓማር ዐባ። እሎም እብ ለትፈናተ አስባብ እብ ስብክ ወሳገሞት፣ ወዲብ ንዋይ ለዐለው፣ ዲብ ሐርስ ለዐለው፣ ዐዶም ለኢልጥዕሞም፣ ርሑቅ አካናት እንደ ገብአው፣ ነኣይሽ እንደ ገብአው ለአቱ ለኢጸንሐው፣ ብዙሕ አስባብ እቡ ታርፋም ለጸንሐው፣ ሐቆሃ ምስላ ናይላ አብደዮት ቅዌት እግል ልእተው ሰበት ኢቀድረው፣ እሎም ዲብ ሑድ አማክን ከረ አፍዐበት ሽዕብ፣ ከምሰል መሰል እንደ ገብአ እንቡት ዐለ። ምኑ ናዩ ነቲጀት እንደ ትረአ፣ ዲብ ብዙሕ አማክን ከምሰል ልትአንበት ገብአ። ዐንሰባ፣ ጋሽ ባርካ ወኩሉ አማክን ለከምሰል እሊ ለሳድፈን ዲቡ አንበተ። ነቲጀት ናይ እሊ ህዬኒ፣ እግል ኖሱ መንሀጅ ናዩ ምን አወላይ አስክ ሓምሳይ ምስላ ስነኖም እንደ ትመጣወራ ከመ ስሜታ ዐርዮም፣ እግላ ድራሰት ሓልፋሞም ለጸንሐው መልህያሞም እንደ ዐረው፣ እተ ሱሳይ፣ ሳብዓይ ወሳምናይ ወአስክ ኩልያት ለህላ አስኩ ምስል እንደ ገብአው ለደርሶ እቡ ገበይቱ እሊ። ወእብሊ ህዬ ብዝሓም ደረሳ ዲብ ናይ ድራሰት እንደ አተው ወሱሳይ ሳብዓይ ምስል መልህያሞም እንደ ገብአው አስክ ኩልያት እንደ በጽሐው ለደርሶ ህለው። ወ12 እንደ አትመመውማ ዲብ ብዕድ ምህነት ለአተውማ ብዝሓም ህለው። ከአዜ ሚቱ ለለርኤካ ዲብ ኤረትርያ እብ ድራሰት እንደ ሰአና ለተርፍ መዋጥን ከምሰል ይህላ ለርኤካ እሊ። እሎም ለዕምር መሕዱድ በለት ምን 9 አስክ 15 ለህለው ቶም ለዲብ እለ ለለአቱ። አዩ፣ ዋላ ምኑ ለዘይድመ ለአቱ። እሊ ምን 9 አስክ 15 ዲብ ትሉሉይ እግል ልትሓቀፎ ኢቀድሮ፣ ወዲብ ናይ ዐበይ ድራሰት እግል ልትሓቀፎ ኢቀድሮ። ግን ሚ አስክ 9 ለህለው ባህለቼቱ። እብ ገብኦ እሎም ምስልሆም እግል ኢልእተው ለዓማር ልንእሽ፣ ወምስል ትሉሉይ እግል ኢልእተው ለዓማር ለዐበ። ከፍንገ ፍንገ እንደ ተርፈው ምስሙ ገብኦ። አዜ ዲብ እሊ 10 ዓማሮም፣ 11 ዓማሮም፣ አስክ 18፣ 20 ዓማሮምማ ህለው። እብሊ በርናምጅ አስባብ እሊ እግል ድራሰት እግል ልርከቦ ለኢቀድረው። እሎም አዜ ሚ ትወድዮም፣ ለዐበዪ ምስላ ናይ ዐበዪ ተአዋስሎም፣ ወእሊ ዕምር እሊ ህዬኒ በኖም እንደ አምጸካሆም፣ ሐቆሃ ምስላ ስነኖም ለአወላይ ፈስል ለአንበታ፣ ዲብ ሱሳይ ፈስል ሐቴቱ ዐረው በህለቱ፣ ከመ ስሜታ። አዜ ዲቡ እንደ ደርሰው ወእብ ኩሉ እባ ናይ ድራሰቶም ትርእዮ እንደ ህሌከ፣ እባ ኳሊቲ ናይለ ድራሰቶምማ ምኖም ሐማቀት አለቦምኒ። ናዮም መንሀጅ ቦም እንግሊዝ ቡ። ሰለስ ሰነት ከምሰል ደርሰው፣ ዲብ ሰለስ ሰነት እንደ ጨመመ እግሎም፣ ለለትሐዝዮም ምና ናይ እብትዳእየት እንደ ይተርፍ ልጨመም እግሎም፣ ወምኑ ሐቆሃ ዲብ ሱሳይ ፈስል፣ ሳብዓይ ሳምናይ ምና ናይላ ትሉሉይ እብ ለኢልትፈንተ ገበይ ለለሓልፎ ህለው። ሐት ሐተ መረት ትርእዮት ህሌካመ ንቃጥ ናዮም ዝያድ ለጸንሐከ ዲቡ ህላ። አዜ ምን ግራላ ስነኖም ለተርፎ እቡ አስባብ አለቡኒ በህለቱ ዲብ እሊ ትርእዮት ህሌከ። ተማም። ለመራክዝ በይኖቱ ለናይ ዐረዮት ወላ ዲበ መዳርስ ቶም? አይወ፣ እተ መዳርስ እት ህለው ለአፍሱሎም በኖቱ። በኖቱ ለአፍሱሎም ሐቆሃ ዲባ ናይላ ምግባይት ደረጀት ምስል ዋስሎ። ለናይ መራክዝ አብደዮት ቅዌት ላኪን በይኖቱ። አይወ፣ ምስላ መዳርስ እንደ ገብእ በኑ አፍሱል ቡ በህለት። ለመንሀጅ ህይ ለናይ አብደዮት ቅዌት ለናይ ዐባይ ምን አወላይ አስክ ሓምሳይ ቱ ህቱመ። አይወ፣ አዘ ምህላ ህቱመ ዲብ ሰለስ ሰኖታት ቱ ለልጨመም። ምስላ ዕምር ናይላ ዐበይቱ ለገይስ። ምስሎም ገይስ ወእንደ ሰፋ ምን አወላይ ፈስል አስክ ሳልሳይ ፈስል፣ አወላይ ክታብ፣ ካልኣይ ክታብ፣ ሳልሳይ ክታብ ልብል። እለ ላኪን ሚቱ ናይላ ሓምሳይ፣ ናይላ ሓምስ ደረጀት እንደ ጨመማቱ ለገይስ። እንደ ጨመማ ዲብ እለን ሰለስ ክታብ ልትሰፈ። ወምስል መን ልትመጣወር በህለቱ፣ ምስላ ናይላ ትሉሉይ ናይ ሓምሳይ ፈስል እለን ሰለስ ለአትመማ ሐቴቱ። እለን ሰለስ ለአትመማ ወአስክ ሓምሳይ ፈስል ናይ ትሉሉይ ለነስአ ሐቴቱ በህለቱ ለተርፍ ምኑ አለቡኒ። ሽወየ ዲብ እንግሊዝ እክር ብህል ዐላ፣ ሐርማ እንደ ናይ ክታብ እንደ ፈግረ እግሉ ዐራ ወሽወየ ዲብ እሊ ናይ ምን ብነ ናይ ብዳውየት ሄኒ እክር ባህል ዐላ ፋግር እለ በህለቱ። እምበል እለን ክልኤ ብዕድ ኩሉ ምን ሰልፉ አስክ አዜ እብ ትሉሉይ ገይስ ዐላ። አዜ አነ ኖሰቶት ለሰአሌ በህለት ለምህሮ ዐባይ እብ ህግየ አምካት ለትደረሰ። አይወ። ወምኑ እግል ትዋስል ገከም ገብእ ሸበህ ለገብአያ ዕምረን እማት አጀኒት፣ ሓምሳይ ክምሰል አትመመያ እግል ልዋስለ ሐዘየ ምን ገብእ፣ ሐቆ እንግሊዝ ኢደርሰ፣ ምን ሳድሳይ ወሐር ህዬ እንግሊዝ ሰበት ገብአ፣ ከፎ ለዐርያት ለሐስብ ዐልኮ ዲበ። አይወ፣ አባንኪቱ፣ እተ ወቀት ለሰልፍ እሊ ሽወያ ለጸግም ዐለ። ለናይ እንግሊዝ ሰበት ክና ብለኪ እክር ባህል ዐለ። እትሊ ወቀት እሊ ላኪን፣ ዲብ ኩሉ አማክን ሰበት እስትብዱይ ህላ፣ ናይ አወላይት ክታብ፣ ካልኣይት ክታብ፣ ሳልሳይት ክታብ፣ ኩሉ እብ ዋጅብ ሰበት ፋግር እላ፣ እብሊ ለለሐልፍ አዜ፣ እግል ሱሳይ፣ ሳብዓይ ወሳምናይ ወምኑ ወለዐል እግል ልዋስል ካፊ ቱ በህለት። ኩሉ አተ ዲበ አዜ? አይወ፣ ኩሉ አተ እቱ ህላ። ተማም። አዜ ምንቱ ዝያድ ለነአስተፊድ እምበ ኢኮን፣ አዋልድ አንሳት ለበዝሐያ መሻርከት በርናምጅ አብደዮት ቅዌት ሰበት ተን፣ ሐቆሁ ህዬ ከፎ እግል ሊደያት ለቅዌት አብደያ። ምኑ ሐር ሰኒ ዲብ ሳድሳይ እግል ትዋስል ቀድር ምነ ደዋሒሀ እንዴ ኢትረይም፣ ሐር ላኪን ምኑ ወኬን እግል ትዋስል ገአት ምን ገብእ፣ ብዙሕ መሻክል እግል ለህሌ ቱ በህለት ዕያል ሀላ፣ ብዕድ ሀላ። ከዲብ እለ እንዴ በጥረያ እግል ልብጠረ ህዬ አለበነ። ሚ ልትሐሰብ እለን ከፎ፣ እብ ዓመት ሚ ልትሐሰብ እግላ ቅዌት ለአብደው፣ ላኪን እስክ ለዓሊት ለኢበጽሕ። አዜ ከመ ለቤልኮ ኩለ መንሀጅ እሊ ደረጀት እሊ እግል ለብጽሖ ለቀድር መንሀጅ ቱ ለህለ እሉ፣ እሊ ናይ ድራሰት ዐበዪ። አዜ እትሊ ርኤናሁ ምን ገብእ እታ ለሐልፋ አውቃት ናይ ከረ አፍዐበት አስክ ማትሪክ እንደ ወደያ ምኑማ ንቀጥ ለአምጸያ ንርአ ዐልነ። እብ ዓመት ንቀጥ ለአምጸአው ንርአ ዐልነ። ወናይ ዲፕሎም ለአምጸአው፣ ሰርቲፊኬት ለአምጸአው ወከምሰሉመ 12 እንደ አትመመው ሸሃደቶም ለጸብጠው ንርአ ዐልነ። እትሊ ወቀት እሊ ድራሰት ዕምር ሰበት ኢፈንተ፣ ለሀደፍ ናይ እሊ ድራሰት ዐበዪ፣ አስክ ራብዓይ ሓምሳይ አብደዮት ናይ ቅዌት አብዴኮ እንዴ ቤልከ መትገሳይ እንዴ ኢገብእ፣ እት ለትወቀለት ደረጀት ብጽሐት ቱ። እሊ እግል ልግባእ ህዬኒ ምስል ናይ ትሉሉይ መንሀጅና እንዴ ትመጣወርና፣ እብ ናይ ምሰ ልግባእ፣ እብ ናይ ሐጫይር ሐጫይር ኮርሳት ልግባእ ለለአተላሉ እቡ ገበይ እትሊ መጽእ ለህላ ልትሐሰብ እቱ ለህላቱ። ወቀደም አዜማ እሊ በክት እሊ እንዴ ረክበው እብ ብዙሕ ተውዕያት ወእንዴ ከፍ ዲብ ከረ ነቅፋ፣ አፍዐበት ወከምሰሉመ ዲብ ኩሉ አማክን ሱሳይ፣ ሳብዓይ፣ ሳምናይ እግላ እግል ልዋስል ለወጅቦ ለዐላ ኩሉ እንዴ ዋሰላ ዲብ ነቲጀት ለበጽሐ እቡ ገበይ ህማ ህላ። ምን እሊ ወለዐል እሊ ላኪን አዜ ሑድ ሰበት ቱ፣ ምን እሊ ወለዐል ኩሉ መዋጥን እላ በክት እላ እግል ልትነፈዕ እባ ጅህድ ገብእ እላ በህለት ቱ። ለሐጫይር ኮርሳት እግል ለአናብራከ ለቀድር ምህነት በህለት ዲብ መንበሮካ እግል ልስዴከ ለቀድር ክምሰሎ ህዬ አብካት ሀላ? አይወ፣ አዜ ለሐጫይር ኮርሳት ዲበ አካዳሚ ለአተርገዛቱ። ወዲብ ከረም ሀቦ፣ ወዲብ ምግብላ ሰኖታት ሀቦ፣ ሐሰብላ እንታ ለአማክን ለህለ እግልካ ወምስላ ሽቁል ናይለ ዐበዪ ቱ። እሊ እግል ምስላ ናይላ ናዮም ቅድረት አስክ ራብዓይ ሓምሳይ እንዴ በጽሐው ምህነት ለለትሐዝዮምማ፣ ዲብ እሊማ ልሸቀ እቡ ጻንሕ ቱ፣ ወግረ አዜማ እግል ልሸቀ እቡ ቱ እብ ፋይሕ። እግል መሰል አትላጠሞት ናይ እሊ መዋሲር፣ ዐነድር ናይ መዋሲር ልትሀየብ ዐላ፣ እትሊ ማእለማ ልትሀየብ ዐላ፣ ሲንጀር ልትሀየብ ዐላ፣ ኸየጦት ልትሀየብ ዐላ፣ ብዙሕ ምህነት አስክ ናይ ብና እንዴ ኢተርፍ ልትሀየብ ዐላ፣ ብዙሕ ዲብ ከምሰል እሊ ለአተ ዐላ። እሊ አዜ ዲብ ኩሉ አማክን እግል ልእተ ወዲብ ኩሉ መዋጥን እግል ልእተ እብ አዜ ለልሸቀ እቡ ለህላቱ። ክእነ ለመስል ምስላ ናይለ ድራሰቶም ዲብ እድንያይ መንበረቶም እግል ልትነፈዖ እቡ ለቀድሮ ልትሐሰብ እቡ ለህላቱ ወዐላ እብ ሑድ ደረጀት በህለት ቱ። ወሎሆ ለቤልናሁ ላኪን ዲበ አካዳሚ ዲበ ለአተርገዛት። ተማም፣ ወቅት እግል ልርከቦ መተቅብለት ተለፎን እግል ንህቦም። ሓይሳም ወሓይሳት መተቅብለት በርናምጅ ተለቪዝዮን ኤረትርያ ናይ ዮም በርናምጅና ፍንቱይ ቱ። እብ መናሰበት 7 ሰብተምበር እድንያይት አምዕል አብደዮት ቅዌት ለዳላ ቱ። ከዲብ እሊ አርእስ እሊ እግል ትሻርኮ ለተሐዙ፣ ረአይኩም እግል ተህቦ ለተሐዙ፣ አው እብል ምህሮ ዐባይ እንደ ደርሰያ አው እንደ ደርሰው ዲብ ደረጀት ዐባይ ለበጽሐው፣ ከኖሶም መሰል ሰኔ እንደ እግል ልትሃገው ለለሐዙ፣ ዕልብ ተለፎንና 12 24 74 ወ12 24 54 ቱ፣ አተስሎ ወሻርኮ። ተማም ስዒዳ፣ እት ኩሉ ለሄራር ለሀላ፣ ከፎ ሀለ ለሄራር ግኖዝ? ምን 2000 አስክ እለ ከፎ እንገይስ ህሌን? አይዋ፣ ትርእዮ ተህሌና ለነቲጀት ናዩ ሰኒ ገይስ ህለ። እምበል ለአዘ አትካረምናህ እንደ ዐልናው ናይ ኮቪድ እንደ አዘምከ ምኑ፣ ክል ዶል ምን ለዐል 70 80 ለገብእ ነቲጀቱ ለልትረከብ ቱ። ወእሊ ህዬኒ ናይ ድራሰት ዐበዪ አው ናይ ገሌ ሌጣ እንዴ ኢገብእ ናይ ኩሉ መሻረከት ቱ። ኩሉ መሻረከት ሰበት ህለ እቱ ህዬኒ ናይ ሕበር መሻረከት ዕዉት ቱ ክል ዶል። ለቄባ ህለ እሎም ናዮም እዳረት ከምሰል ቀይብ ወዱ። ገሌ ለነቅሳ ምንከ አፍሱል ህለ ብዕዳም እትጃህ እግልከ ለለአሰኑ። ከአዜ እሊ ድራሰት ናይ ዐበዪ ናይ ኩሉ መዋጥን ቱ። ናይ ኩሉ መዋጥን ሰበት ቱ፣ ዲብ ኤረትርያ እብ ድራሰት ስኢን ሐር እግል ኢለአቅብል አው ህዬኒ ምህሮ እንደ ሰአነ እግል ኢልትረፍ፣ ኩሉ እትጃህቱ ዲቡ ለገንሓቱ። አዜ ህዬኒ እትጃህ ኩሉ ዲቡ እንደ ገንሓ ለነቅሳ ምንከ ሐቆማ ምስል ምስሙት ወድዮ ገእካ፣ ተአታምሙ ገእካ፣ እግልካ ምነ ለለዐውተካቱ። ወድራሰት ዐበዪ ህዬኒ እሊቱ ለመስል ለናዩ ገበይ አቅረቦቱ። አዜ ንርእዮት ህሌና ለነቲጀቱ ሰኒ ግሩም ቱ። እምበል ለአትካራም ዲብ አወላይ ሰነት እንደ ዐልከ ዲብ ካልኣይ ሰነት እግል ቲጊስ ከማ ብዝሐ ለአንበትካሁ ኢትረክብ። ምኑመ አስክ ሳልሳይ ሰነት እግል ትብጻሕ ከማ። እግልሚ ምስለኪ እሊ ናይ ድራሰት ዐበዪ እብ እማት ምን ገብእ ናይ አብያተን ሽቁል፣ ናይ ብዕድ ሽቁል፣ እብ ሰብ ምን ገብእ ከምሰሉ ዲብ ረአስ ሽቁልካ ለትደርሶቱ። ወምስሉ ወሊድ እላ፣ ሕርስ እላ፣ ኩሉ ህላ እንደ ተአትካርም ለትደርሶቱ። አዜ ልግበእ ዲኢኮን፣ ዮም አትካረምካ ፈጅር እግል ትብጽሖቱ፣ ፈጅር ኢበጽሐካሁ ፈጅር ለሃ ትበጽሖ። እሊ ሰበት ገብአ ለናዩ ነቲጀት ለዐልቱ። ኩሉ ጸገምካ ግራ እንደ ሐደግካ ሰበት ተአትዮ ወኩሉ ሰበት ልሻርክ እቱ ናይ አባን ለነቲጀቱ ለዐል ተባለቱ። አዜ ዲበ ዶር ናይላ ሙጅተማዕ ትምትም አበልክዮ ከሌኪ፣ ክሱሰን ለአዋልድ ለነኣይሽ ዲብ በርናምጅ ዐረዮት ለለአትያ እግል ለአተላልያ እንዴ ለአትካርማ ወምነ ወለዐል እግል ሊጊሰ፣ ላመ ዲብ አብያተን ዲብ እንተን ጀኒተን ዲብ ለዓብየ ደርሰ ለህለየ፣ ክምሰልሀ ለድራሰት እንዴ ኢተአትካርም በህለት ደረስከ ሌጠ እንዴ ኢገብእ እግል ተአስተፊድ ምነ ከተቅይር ዲብ ሐያትከ እግል ተአምጽእ እግል ተአተላለ ሰበት ብእተ፣ ለዶር ናይለ ሙጅተማዕ ዓይላተን፣ አብእስተን አው ክሉ ህተንመ እግላ ሰብአን ሚ እግል ልግበእ ብእቱ፣ ምን እዳረት እንደ አንበትከ፣ ምን ዓይለት እንደ አስክ ዲብ ዓይለት እንደ ትከሬከ ለዶር ከፎ እግል ልግበእ ብእቱ? ወላሂ እላ ንቅጠት እላ ናይ አባን ምህም ንቅጠት ተ። እግልሚ መስለኪ ዲብ ዐበይ ድራሰትመ እንዴ ትገብእ ዓመተን ዲብ ኩሉ ድሩስና ሳድፍ ለህሌት ተ። ወእትሊ ወቀት እሊ፣ እሎም እብ ናይ ድራሰት ዐበይ ለለአነብቶ ከሐቆሃ ምግባይት ደረጀት እንደ በጽሐው፣ ከዲብ ኩልያት እንደ በጽሐው፣ ኩሉ ተለፎን ንከበት። ኦኬ። ሀሎ። ሀሎ፣ ሰላም ዐለይኩም። መርሐባ፣ ዐለይኩም ሰላም። ከርሽምኪ። መርሐባ። አዜ ሰኣል ተአጀዝ ወላ በስ ረአይቱ? ክልኢቱ። አዜ አነ መብላ ዝቤዲ፣ ዝቤዲ ምን ናቅፋ። ዝቤዲ። አይዋ። መርሐባ ዝቤዲ። አተላለ። መብላ እግል መዐልመት። ሰዒዳ። ሐተ ዲብ እሊ ናይ ዐባይ እንቱም ተቅይም ወዱ ወለ በስ ክመ ልትረኤ ለዐባይ ምን አንበታ ዐባይ ዐባይ ልትበል ላኪን ነቲጀት አስክ አዜ እብ እዴሃን ለፈርም አማት ብዝሓት እንዴ። ከእለ አክል ተቅይም ወዱ ለእኑ ብዝሓት እማት ርኤከ ምን ገብእ ሰነውየን ዲበ አፍሱለን ትርየን ዲብ አወላይ ዲብ ካልኣይ ደጋግመ። ካልእ አትናያት አው እብ እትጃህኩም መራቀበት አክል አዩ ቱ ለትገብእ፣ እብ እሽራፍ ልግበእ ወብዕድ። ብዕድ ናይ እሊ ናይላ ፓይሎት እንብለው መ ናይላ ለዐሬ። እሊ ቱ መደረሲን ከፋ ዓይነት መደረሲን ቶም እግለ ድሩሰ ለቦም እግልሚ ናይ ኮንትራት ልብሎ መደረሲን እለው ዘቦም ደርስ አንገለ ጀኒት እነ ልደመር ትርእዩ ልጅነ እሊ ካሰተን ዲብ ልቃት እንግሊዝ። ከሐ ሐቆ ማንባታ እሊ እበ እትጀህ ለናይኩም አክለ ኢቱ ለመራቀበት ገብእ እግሉ። ለመደረሲን ህኒ ከፎ ዓይነት መደረሲን ተሐሩ እግሎም አው ልትሐረ እበ ናይኩም ረአይ። ሕነ ክመ እንርእዩ ለነ ናይ ኮንትራት መዐልሚን 12 ለኢአትመመው ወብዕድ ትትርኤ ዲዮም። ሽኩረን። ሽኩረን። መርሐባ ዙቤደ። ሽኩረን። ለአንበተት ዐልክ እንደ በለስከ ሐር ዲብ ናይ ዙቤደ እግል ንምጸእ። ዶር ናይለ ሙጅተመዕ። አይወ፣ አዘ ዶር ናይለ ሙጅተመዕ ዲብ አዋልድ አንሳት ዲብ ኩሉ በህለት ቱ አዜ። ሐቆማ አስክ ዐስራይ፣ ታስዓይ በጽሐያ ለአትካርማ ገብአያ፣ እሊ ግኖሱ አብደየት ቅዌት በዳ በህለት ኢኮን። እግልሚ ተአስተፊድ ምኑ ይህሌካን፣ ለገብአ ድራሰት እግልሚ ትደርሱ እግል ተአስተፊድ ምኑ። እትሊ እንደ በጽሐካ ምስል ንኡሽ ዕምርካ ሐቆማ እንደ አትካረምከ ዲብ ህዳይ በጽሐካ ወዲብ መትገሳይ ዲብ ቤት በጽሐካ እንታይ ተአስተፊድኒ? ሰበት እሊ ዲብ እሎም ናይ ዐረዮት ሌጣ እንዴ ኢገብእ፣ ዲብ ኩሉ ለናይ አዋልድ አንሳት ለህለ መሻረከት እብ ኩሉ እትጃህ እግል ልትረኤ ለቡቱ እብል አነ። ተማም። ካልኣይ ተለፎን ግንኣታ ኦኬ። ክልኤቶም ትብለስ። ሀሎ። ሀሎ። መርሐባ ከልሹም። መርሐባ። እድሪስ ማሕቡብ ብጎርኩም ነቁርበት። መርሐባ እድሪስ። ኮንቴ። አልሐምዱሊላህ። ቀደም እግል በለ ሀዲየኮ መስለኪ ለመዐልመት ለቤለቱ። ዲብሊ በርከ ደርኤነ ምን ገብእ። ለበርናምጅ ዐረየ ዲበ ብሩር ይሀለ፣ ያኒ ዲበ ምዱን ተበ ክምለ ቁርበት ዲቡ ህለ። ወማሻአለ ሰኒ ገይስ ሀለ እግል ኒበል እንገድር። ፍንቱይ አዜ መዓድ ዲብሊ በርከ ዛተ አነ ረአ ዐልኮ ክም ጃታባእ ሰኒ ገይስ ለናየ ዐረዮ። ለናየ አብዱ ወጠየት ጀሃነም ዲብሊ ብሩር በረ። ለድንግል ለዕምረ ባቴሕ፣ ለመርዓት ለዕምረ ባቴሕ እግል ትድረስ ለትመትል አቦተ ለመጽኡ ከተቀዩረ ካይድ። አደሊ ምን ለአትሐድዩ፣ ሽውየ ጨቅጥ እግል ልግበእ ቡ፣ እሊ ክምሰል እግል ልግበእ ክም አለቡ፣ ዲብሊ እነ ገብአ ያኒ ሽውየ ንዛም ጅብር እግል ልግበእ ቡ ለልብል ረአይ ብያነ እግልኒ፣ ልትረኤ ወትርእዩ ወላ እላ ምን ትብልመ ይሄኒ፣ እንዶ ተሃጌከ ምን ለዐል ለሰመዐከ ወእግልከ ለይለ ለሀይበከ ሰበብ ኢትረክብ፣ ዲብሊ ያኒ ምን ምስዳር እግል ልትነሰእ ክም ቡ እንዴ ቤልኮ እግል ትሰአል ለህሌ። ተማም፣ ሹክረን እድሪስ። መርሐባ። መርሐባ። በሊስ ናይ እለን ግንወደን። አይዋ። ሰልፍ ተቅይም ወዱ መኢፋልኩም ከፎቱ ለመደርሲን ለሎም ተሐሩ እሎም ወዲብ ተቅይም አክለ ኢትወዱ በል። አይዋ፣ ተቅይም ዋጅብ ገብእ እግሉ። እሊ ተቅይም እሊ ህዬኒ አስክ ምና ሰልፍ ለአንበተው፣ አዜ ጠብዓን ዲብ ናይ ዐበይ ድራሰት ናይ ኩሉ ተቅይም ገብእ። ወክል ንቅጠት ለህሌት ተቃሪራ ተአበጽሕ፣ ወምን ናይ አቃሊም ሱፐርቫይዘራት ህለው፣ ምን ተሐቱማ እዳረት ህለው፣ መደርሲን ህለው፣ ኩሉ ህለው። ከለናዮም ሐተ ብሐተ ነቲጀቶም እንደ ትቀየማ አስክ ለዐል በጽሕ፣ ወእብ ሚ ሰበብቱ ምን አወላይ እንደ ክነ ዐላ ተርፋ፣ አስክ ሳልሳይ ሰነት ግልሚ በጽሓ፣ ለመንሀጅቱ ክቡድላ፣ ለአማክንቱ ልትበጸሕ ይህላ፣ ሚ መደርሲን ቶም ልትሐገሎ ህለው፣ እሊ ኩሉ እብ ተፍሲል እንደ ትቀየማ፣ ምስላ ለንመልከተን እትጅሃት ምስለን ንቃሽ ገብእ እቱ። ወብዙሕ የኒ ሐል መጽእ ቡ። አዜ ክል ወቀት፣ ክል ሽቅል ተቅይም አለቡ፣ ሽቅል አለቡኒ። ክል ሽቅል ተቅይም ቡ። እበ ናዩ ተቅይም ህዬኒ ለነቲጀቱ እንደ ትረአ እግል ልሰያሕ ወጅቦ ወልሰያሕ። ወሰሩ ገሌ ህዬኒ አዜ እንደ ይገብእ እብ ትሉሉይ እግል ልሰያሕ ለቀድር ህዬ ህላ። አዜ ለአትካራም ምስላ ወጅባ እትጃህ እንደ ገእካ፣ እብ ሑድ ሑድ፣ እብ ሑድ ሑድ፣ እብ ሑድ ሑድ እንደ ትወዴ፣ እዳረት እንደ ይተርፍ እንደ አቴት እቱ፣ ኩለን እትሓድ አዋልድ እንደ ይተርፍ ለአት እቱ፣ እትሓድ ንሳእ ለአት እቱ፣ ናይ ኩሉ እትጃህ እንደ አተ እቱ፣ ተውዕያት እንደ ገብአ እቱ፣ አስክ እግልመ አትካረምካ እንደ ትበሀላ ለልጸበጥ እቱ አውቃት ቱ እሊ። እብሊ ህዬኒ ለነቲጀቱ እብ ሑድ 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 እንደ ልትዐወት ገይስ። ወዲብ እሊ ናይ እሎም ፓይሎት አው እሎም ዐርዮም እምብሎም እት ለህሌና ህዬኒ ለመደርሲን አባኑቱ እተ ረዪም ለህላ አማክን እብ ውላድ ዐድ ለልትደረስ ህላ። እሊ ህዬኒ መደርሲን እብ ካፊ እግል ትርከብ ሰበት ኢትቀድር ለልትደረስ ህላ። ወፍጌሪቱ ህዬ ጠብዓን ምነ ናይላ ብዕድ ገብእ ለህላ እግል ልደሀር ቱ። አስክ ካፊ መደርሲን ኢረከብካ እብሊ ለደርስ ህላ። እሊ ላኪን ዲብ ሑድ አማክን ቱ ክነ ለሳድፍ ለህለ። መሕገዝ ለአምጸዩ ቱ። መሕገዝ ለአምጸዩ ቱ። ወከምሰለ ብዕዳም እግለ ስነኖም እግል ለዐሩ ጋብአም ሐቆ ህለው፣ መደርሲን ናዩ ካፊ እግል ልግበእ እሉ ህለ እሉ። ምነ ሕና ለእንጨቅጥ እታ ዛዐት ተ ለህይ። ሕና ለእንጨቅጥ እታ ዛዐት ተ። እግልሚ ነቲጀት ናዮም ሐቆ ተ ለትወቀላ ምስል ስነኖም እግል ልትመጣወሮ ገብአው፣ ሳሕ መደርሲን ህዬኒ ካፊ ወአምር ለቦም እግል ልርከቦ ህለ እሎም። ዲብ ለበዝሕ አማክንና እበ ናይላ ትሉሉይ ድራሰት ቦም ቱ ለልደረስ። አዜ ዲብላ እግላ ትሉሉይ ድራሰትማ ደቅጥ ገብእ እግሉ፣ ክልኤ ኢነት ሰለስ ኢነት እግል ተአድርስ ጭቁጣት ህላ፣ ላኪን እሊማ መዋጥን ሰበት ቱ እግል ልትረፍ ሰበት ይአለቡ ለበዝሕ እቡ ደርስ። እተ ሪሞት ኤርያ እትሊ ረዪም ለህላ አርድ ላኪን እግል ትርከብ ዲቡ ለኢትቀድር መሕገዝ ለሳድፈከ አማክን ላኪን እሊ አባኑ ቱ ሳድፍ። እሊ ህዬ እብ ሑድ ሑድ ተቅይም ክል ዶል ሰበት ገብእ እቱ፣ እግል ልሰያሕ ወእግል ልትረኤ ለወጅቦ ጋር ቱ በህለት ቱ። ወእግል ንሽቄ እቡ ህዬኒ ዱሉያም ለህሌና ቱ። ወሳልሳይት ነቅጠት ዐለት እግሉ፣ አይወ። ለመደርሲን ህዬ እግል ልትረከቦ ቱ፣ ለሙጅተመዕ እግል ልድረስ ቡ። አይወ። አትናየቶት ህዬኒ ወዱ ሚ ኢወዱ ልብል ዐላ። ዲበ ናይ ዐበይ ድራሰት ክል ዶል አዜ አትናያት ህላ። እብ ሚ ቱ ለአትናያት ዶል ገፊል ገብእ፣ እግለን ለነፍዕ ዲበ ናይ ጃኢዘት ለልትሀየብ እላ፣ ለገብአ አሽቃላት ዶል መጽእ ዲብ ገሌ አማክን አሰልፍ እግለን እንደ ትበሀላ፣ በክት ልትሀየበን፣ ደርሳ ሚ ኢደርሳ እንደ ትበሀላ። እብ ሰበት እሊ ብዙሕ አትናያት ገብእ ዐላ። ከምሰለ ለለአትሐዜ ወለ ልትረአ ሰበት ኢገብእ፣ ላኪን ምን እሊ ወኬን ምስል ዕምር ዐቦት ወምስል ሽቁልካ እንደ ሐደካ፣ እብሊ ምን እሊ ዝያድ እግል ልትናየት ህዬኒ ተለፎን ግናተ። ሄሎ፣ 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 መርሐባ። ልትባተክ ሀላ። ሄሎ። እብ ድግማን ምን ተተስል ዲብና እንሰምዐ ይህሌናን ማለሽ። ሰሚረ ምን ቃንጭዮ። አይወ፣ መርሐባ ሰሚረ። ቀረጨ ምን? ቀረጨ። ዲባ ካልአይት ውቃት እግል ኢሊጊስ ምንና። አይወ፣ እተ ካልአይት ምን ልብልላ፣ ብዳል ለነአይሽ ዐማሮም እተ ድራሰት እግል ለአስተፊዶ ምነ ለቀድሮ ለሀይቡካ፣ ዐበይ ለሀይቡካ ልብልላ። እብሊ ናይ ጋሽ ባርካ። መሕጁብ ናይ አቁርደት ደዋይሕ ትመስለኒ። እሊ ምን በዲር ሳድፍ ለዐላቱ፣ እትሊ ብዙሕ አውቃት ላኪን እብ ለገብእ ለዐላ ጅህድ ለበዝሖ አዜ ዐበይ ዲብ ናይ ምስሙ ልትረኤ ይሀላ። እስከ ሰሚረ ዳግመት ህሌት መስለኒ። ሀሎ። በርናምጅ እግልቴ። መርሐባ ሀለ ሰሚረ። ሐተ ምኑ ዲቡ ለደረሶ ወእቡ ማትሪክ ለወዴና ወዲቡ ብዝሕ ለሸቄና ምኖም ሐተ አነ። መርሐባ። አይወ። ተማም፣ ተጅርባትከ አሰሌና። ሕነ ግኒበሉ ነንሐዝን ዐባይ። በርናምጅ ሰኒ ቱ እግል ዋስል እምብል ላኪን ብዘሕ ዐለቶ ብዘሕ እግል ልትመም ለወጅቡ። አይወ። አደ ሕነ ዲብ 2018፣ 2019 ማትሪክ ዲብ አፍዐበት ወዴነ። ሄሎ። አይወ፣ ሄሎ፣ አይወ። ሰማዕክ ህሌኮ አተላሌ። ዲቡ ወዴነ ዲበ 2018፣ 2019 ማትሪክ ወዴነ ሐቆሁ አትማምነ። አደ እብ ናይ ኩንትራት ሌጣቱ ዲቡ እንሻቀል ሌነ። አዜ እሊ ሕነ በደል እብ ኩንትራት ሌጠ ገብእ ግና፣ እበ ደረስነ 12 ለአትማምነ ህሌነ ሰርቲፊኬት ነአምጽአ ህላ፣ በርናምጅ ስሩዕ ዲብ እንደ አታ ምን እንሻቄ። እግለ ሓርያት ለህላየ አሰርነ የምክን ሰኒ እግል ዋስለ ወገለ ሰእየት ለለአወደ ወገብአ እብል አነ ብረየ። ወለ ናይ ፓይሎት ለልበሎ ናይ ዐረዮ። አይወ። ተማም። ሰሚራ ባትከ ምና ዜና ማዕሌ። ባትከ። ሄሎ። ሄሎ፣ ህሌኪ? አተላሊ ሰሚራ። ዐሬ ኩሉ ታምም ዐፍሽ እግል ልግባእ እግሎም፣ ስቴሽኔሪ ልግባእ እግል መዓልሚንመ ህዬ አወል ሰነት ብ600 እንደ ተሀየበው፣ አደ ካልእ ሰነት ህዬ ብ400 ለገብእ እግሎም እሊ ካፊ ኢኮን እግል ልትወሰክ እግሎም። ወእሊ በራምጃት እሊ ህዬ እብ ሰኒ እንደ ጸበጠ እግል ዋስል፣ እብለ ለዐረዮ ምስለ ብሩር ለህሌነ ኔፍዓይ ሰበት ገብአ እግል ዋስል፣ ወላመ መዓልሚን ህዬ ንየት እግል ልትሀየቦ እብል አነ ብረአይ ናየ። ወሹክረን። ሹክረን ሰሚራ። ሹክረን። ተማም፣ ናይ ሰሚራ ረአይ ሰኒ ቱ። ዲባ ግትከምክም እግልነ። አይወ፣ አዘ ዲብሎሃ ልብላ ለዐለ፣ አይወ፣ አዘ ዲብሎሃ ናይላ ሓሪት እግል ናቅብል ተ ናይላ ካልኣይ ለአተ ምስም ወደያ፣ ወዲብ እሊ ረዪም ለገብአ አማክን አብደዮት ቅዌት የኒ ብዙሕ አለቡን ልብል ህላ። አዘ እትሊ ግሩም ቱ ለገብአት እትጃህ አብደዮት ቅዌት ለኢአለባ እግል ትትረፍ አለባን ለናይና ስቅራት በህለት ቱ። ሰበት እሊ፣ እሊ ልብሎ ለህላ አማክን እግል ልትርኤ ቱ ወእብ አጊድ እግል ለስተብዴ ቱ። ምስል እብትዳየት ናይና ሰበት ገብአ እሊ ረአይ እሊ ናፍዕ ቱ ወአስኩማ እግል ልትበጻሕ ለወጅቦ ቱ ወእግል ልትበጻሕ ቱ። ወናይ ሰሚረ ህዬኒ ናይ አባን ግሩም ረአይ ቱ ምና መሰል ተ እግል መሰል፣ ማጸት ህሌት ማትሪክ እንደ ወዴት ናይ ዐበይ ድራሰት አትመመት ከህሌት ከዲብ ሽቁል ህሌት። እለን ክምሰል እለ ለመስለ ህዬኒ፣ ናይ ኩሉ ለሰምዓ ለህላ እትጃህ፣ ዲብ ገበይ ሽቁላ ወከምሰልሃ ለመስለ ህዬኒ ሽቁል ናየን ፋይሕ እንደ ገብአ እብ ኩንትራት ሌጣ እንደ ኢገብእ እብ ዋጅብ እንደ ትረአ፣ ኩሉ እትጃህ ሰምዓን ህለ እግል ልግባእ ሰእየት ወዴ ወከምሰሉቱ ለሀደፍ ህዬኒ እት ለትወቀለ እግል ተአስተፊድ ምኑቱ ለወጅበከ። ወናይ መደርሲን ልትበሀል ለህላ ናዮም ራትብ ልግባእ ወገሌ ልግባእ እተ መጽእ ለህላ ኩሉ እሊ ረአይ እሊ ሰኒ ሰበት ቱ ለሰና ሰኒ ለህላ እግል ልዋስል፣ ሰኒ ለኢህላ ህዬኒ እግል ልስኔ፣ እብ እትጃህ ናይና ንሕና ምስተዕዲን ንሕና እግሉቱ ህዬኒ ግሱያም ለህሌና፣ ወምስል እሊ ህዬኒ ግሩም ረአይ እግል ሐምዶም እፈቴ። ሸኩረን። እታ ትመጽእ ውቀት ለሔሰ ነቲጀት እባ እግል ንትራከብ ቱ እንሻአላ። ናይ ዮም ለወቀትነ ሰበት ተመት ዲብላ እግል ነአትምም ቱ። ሓይሳም ወሓይሳት መተቅብለት በርናምጅ ገለብ፣ በርናምጅ ተለቪዝዮን ኤርትርያ ናይ ዮም በርናምጅነ ዲብላ አትሙማም ህሌና።